ພະທາດນີ້ແມ່ນເປັນພະທາດຄຳ ບໍ່ແມ່ນພະທາດດຳ. ແຕ່ຢູ່ໃນພະທາດດຳ. ໃນພະທາດດຳ ຊຶ່ງມີພະພຸດທະຮູບ ມີພຸດທະຮູບສີ່ອົງ. ສີ່ອົງດ້ວຍກັນ. ແມ່ນ. ຖະໜົນເສັ້ນໜຶ່ງຮຽກວ່າທາດຂາວ ກ່ຽວຂ້ອງກັນບໍ່? ພະທາດຂາວນີ້ແມ່ນວ່າ ผมผ่านพระธาตุดำบ่อยมากๆเลย แต่ผมไม่รู้เลยครับว่าพระธาตุดำเนี่ยเกิดมาอย่างไร มีประวัติเป็นแนวใด แล้วหลังจากนั้นก็ไม่ได้มีการปฏิสังขรณ์เลย ບໍ່ໄດ້ມີການປະຕິສັງຂອນເລີຍ. ปล่อยให้เป็นอย่างนั้น ປ່ອຍໃຫ້ເປັນຈັ່ງຊັ້ນໄປເລີຍ. ทำไมล่ะครับพระอาจารย์ เราผ่านวงเวียนนะตรงนั้นนะฮะ มีร้านกาแฟ มีร้านอาหารสวยงาม มีความรู้สึกว่าพระธาตุดำเหมือนเฟอร์นิเจอร์เลยอะ โดยที่เราไม่รู้เลยว่าพระธาตุดำนั้นน่ะมีความสำคัญต่อนครหลวงเวียงจันทน์ยังไง แต่มีความรู้สึกว่าสวยงามมาก แล้วก็ยังมีความเก่าแก่ร่วมเป็นร้อยๆปีเลย วันนี้ได้มาเจอพระอาจารย์ เลยอยากมาสอบถามพระอาจารย์เลยครับ. ສາທຸ ຈະເລີນພອນ. ພະທາດດຳເປັນພະທາດທີ່ສ້າງຂຶ້ນພາຍໃນວັດໂພຄຳນາລາມ. ສະໄໝກ່ອນສະຖານທີ່ແຫ່ງນີ້ ບ່ອນພະທາດດຳນີ້ເປັນວັດ ເອີ້ນວ່າວັດໂພນຄຳນາລາມ. ก่อนหน้านี้เป็นวัด ເປັນວັດ. แต่ทຳໄມไม่เห็ນมีวัดเลย ມີແຕ່ພະທາດ? ໄດ້ພັງທະລາຍລົງໃນສະໄໝບ້ານເມືອງເກີດພາວະສົງຄາມ ແລະກະວຽງຈັນຮ້າງ ຈັ່ງຊີ້ເປັນຕົ້ນ. ວັດນີ້ນີ້ສ້າງຂຶ້ນຢູ່ໃນແຖວທີສີ່ຂອງພະບໍລົມມະຫາລາຊະວັງ ເປັນວັດໃນວັງເລີຍ. ສ້າງນີ້ແມ່ນປີ ຄ.ສ. 1566 ໃນສະໄໝສົມເດັດພະເຈົ້າໄຊຍະເສດຖາທິລາດ. ພະສົງທີ່ເປັນເຈົ້າອະທິການວັດກະແມ່ນພະສົມເດັດພະມະຫາສັງຄະລາຊາ ຜູ້ເປັນປະມຸກຂອງພະສົງໃນທົ່ວສັງຄະມົນທົນທີ່ເປັນເຈົ້າອະທິການວັດຢູ່ນີ້. ໂອ້ งี้ແສດງວ່າວັດໄດ້ພັງທະລາຍລົງ ເຫຼືອແຄ່ພະທາດ. ເຫຼືອແຄ່ພະທາດ. ພະທາດນີ້ອົງສັກສິດມາກເລີຍ ເຫຼືອຈົນກະທັ້ງເຖິງ ນະ ປັດຈຸບັນນີ້ເລີຍ. ໃຊ່ ເຫຼືອໃນປັດຈຸບັນ ເພາະວ່າການສ້າງພະທາດ ອາດຕະມາໄດ້ຄົ້ນຄວ້າພ້ອມດ້ວຍ ມີຫຼາຍຕຳລາທີ່ໄດ້ຂຽນໄວ້ ກໍຄືເປັນພະທາດທີ່ສ້າງເພື່ອບັນຈຸພະບໍລົມສາລີລິກະທາດ ແລະກະສິ່ງສັກສິດ ໂດຍສະເພາະແລະແມ່ນວ່າການສ້າງຫຍັງກະຢ່າໃນຍຸກຂອງພະເຈົ້າໄຊເສດຖາ ພະອົງຈະມັກບັນຈຸພະພຸດທະຮູບສຳຄັນ ຈັ່ງຊີ້ເປັນຕົ້ນ ອາດຈະມີພະພຸດທະຮູບຄຳ ຫຼືອື່ນໆ ແລະຕາມນັກປະຫວັດສາດ ໂດຍສະເພາະແລະແມ່ນມະຫາຄຳ ຈຳປາແກ້ວມະນີ ໄດ້ຂຽນ ນັກປະຫວັດສາດຂອງລາວ ກໍໄດ້ຂຽນໄວ້ວ່າ ພະທາດນີ້ແມ່ນເປັນພະທາດຄຳ ບໍ່ແມ່ນພະທາດດຳ. ເພາະໃນສະໄໝພະເຈົ້າໄຊເສດຖານີ້ມັກນິຍົມ ຖ້າວັດໃດສຳຄັນກໍມັກຫຼໍ່ຄຳເປັນຍອດ ເໝືອນກັບພະທາດຫຼວງ ໂດຍ ກະຫຼໍ່ດ້ວຍຄຳ. ເມື່ອກ່ອນສະໄໝອະດີດຮຽກວ່າພະທາດຄຳ. ພະທາດຄຳ ພະທາດທອງຄຳ ພະທາດທອງຄຳ ທີ່ນິຍົມສ້າງໃນສະໄໝອະຍຸດທະຍາບໍ ໃນພູກາມບໍ ແລ້ວກະວ່າໃນອານາຈັກລ້ານຊ້າງບໍນີ້ກະມັກຈະສ້າງດ້ວຍສຳລິດ ແລ້ວກະຄຳ ແລະພະທາດນີ້ຖືກເອີ້ນຊື່ຕາມວັດສະດຸທີ່ສ້າງ. ຄັນວ່າພະທາດຂາວກະແມ່ນວ່າສີຂາວ, ພະທາດດຳກະສີດຳ, ພະທາດຄຳກະສີຄຳ ນັ້ນເປັນຕົ້ນ. ຫຼັງຈາກສ້າງວັດນີ້ແລ້ວ ແລ້ວກະພະອົງກໍໄດ້ສະຫຼອງພ້ອມກັບພະນະຄອນຫຼວງຂອງອານາຈັກລ້ານຊ້າງ ເພາະວ່າພະອົງສ້າງວັດໃຫ້ຄົບ 120 ວັດ ແລ້ວກະສ້າງວັງໄປພ້ອມໆກັນ. ພາຍຫຼັງທີ່ຝຣັ່ງເຂົ້າມາປົກຄອງລາວ 1893 ເຫັນວ່າພະທາດນີ້ໄດ້ພັງທະລາຍລົງ ແລ້ວກະເຫຼືອແຕ່ອິດດິນຈີ່ສີດຳ ເຂົາກໍເລີຍເອີ້ນວ່າພະທາດດຳ. ນັບຕັ້ງແຕ່ນັ້ນເປັນຕົ້ນມາ. ແລ້ວຫຼັງຈາກນັ້ນກໍໄມ່ໄດ້ມີການປະຕິສັງຂອນເລີຍ? ບໍ່ໄດ້ມີການປະຕິສັງຂອນເລີຍ. ປ່ອຍໃຫ້ເປັນຢ່າງນັ້ນ. ປ່ອຍໃຫ້ເປັນຈັ່ງຊັ້ນໄປເລີຍ. ທຳໄມລະຄັບພະອາຈານ? ມັນກໍມີການສ້າງຕຳນານອື່ນໆວ່າ ສິ່ງເຫຼົ່ານີ້ແມ່ນບໍ່ຄວນຈະປະຕິສັງຂອນ ປ່ອຍໃຫ້ຄຳໃຫ້ດຳໄປເລີຍ ເພາະວ່າອາດຈະມາຈາກການຈູດເຜົາ ອາດຈະເຮັດໃຫ້ຄົນໄດ້ເຫັນຄວາມໂຫດຮ້າຍອີ່ຫຍັງຕ່າງໆນານາຂອງສັດຕູ ໂດຍສະເພາະແລ້ວພວກຫໍບໍ ພວກອີ່ຫຍັງຕ່າງໆເຂົ້າມາຫັ້ນນະ. ແຕ່ກໍມີການແປງບາງຈຸດເທົ່ານັ້ນແຫຼະ ແຕ່ວ່າຊິວ່າປະຕິສັງຂອນໃຫ້ງົດງາມເລີຍ ກໍບໍ່ໄດ້ປະຕິສັງຂອນ. ແຕ່ຂ້ານ້ອຍໄດ້ເຂົ້າໄປແລ້ວເບິ່ງເຫັນມີຄວາມຮູ້ສຶກວ່າງົດງາມໃນຄວາມເປັນທຳມະຊາດ ໃນຄວາມເປັນຕົ້ນຕຳລັບຕົ້ນເດີມມາກໆເລີຍ. ແມ່ນ. ທັງໆທີ່ເຫັນອິດ ເຫັນຕົ້ນໄຊ ເຫັນອະໄລບາງຢ່າງທີ່ເຂົ້າໄປແຊມ ແຕ່ກໍຍັງຄົງຢູ່ມາເຖິງສະຕະວັດນີ້. ຖືກຕ້ອງ. ລັກສະນະຂອງພະທາດດຳນີ້ແບ່ງອອກເປັນສາມສ່ວນ. ສ່ວນຖານນີ້ແມ່ນວ່າເປັນຜັງແປດ ຖານນີ້ເປັນຜັງແປດຫຼ່ຽມ. ແປດຫຼ່ຽມ. ຫຼັງຈາກນັ້ນແລ້ວມີຊັ້ນ ມີຊັ້ນຂອງພະທາດນີ້ຫ້າຊັ້ນ ຫ້າຊັ້ນ ໝາຍເຖິງວ່າ ໝາຍເຖິງພະເຈົ້າຫ້າພະອົງ ຕັ້ງແຕ່ກຸກຸສັນໂທ ໂກນາຄະມະໂນ ກັດສະໂປ ໂຄຕະໂມ ແລະກະອະລິຍະເມດຕະໂຍ. ສ່ວນຄໍລະຄັງຂຶ້ນໄປກໍຈະເປັນບົວ ຮັບອົງລະຄັງ ແລ້ວກໍຂຶ້ນໄປເປັນຍອດທາດ. ຍອດທາດນີ້ຈະຄ້າຍໆກັບ ເປັນກົມໆ ຄ້າຍກັບຍອດທາດຫຼວງ. ແລ້ວກໍສຸດຍອດຂອງທາດນັ້ນເອີ້ນວ່າປີເນາະ. ປີ ແລ້ວກະດວງແກ້ວເພິ່ນເອີ້ນວ່າພະນິບພານ. ພະເຈົ້າໄຊເສດຖານີ້ປາດຖະໜາສາມຢ່າງ, ປາດຖະໜາຫາສຸກສາມປະການ. ໜຶ່ງ ແລະແມ່ນວ່າມີຄວາມສຸກຢູ່ໃນເມືອງມະນຸດ, ມະນຸດສົມບັດ, ໄດ້ສົມບັດໃນເມືອງມະນຸດ. ສອງ ແລະເມື່ອຕາຍຈາກໄປ ຂໍໃຫ້ໄດ້ໄປສະຫວັນ, ສະຫວັນສົມບັດ. ສາມ ແລະວ່າຖ້າໄດ້ປະພຶດປະຕິບັດທຳ ແລະຂໍເຂົ້າສູ່ພະນິບພານ. ເອີ້ນວ່າປາດຖະໜາຫາສຸກສາມປະການ, ມະນຸດສົມບັດ, ສະຫວັນສົມບັດ ແລະ ນິບພານສົມບັດ ໃນການສ້າງພະທາດດຳ. ອັນນີ້ຄືຄວາມໝາຍເລີຍ. ເປັນຄວາມໝາຍ. ແລ້ວກະສ່ວນຖານແປດຫຼ່ຽມກໍໝາຍເຖິງມັກມີອົງແປດ ທີ່ຄຳສອນຫຼັກຂອງພະພຸດທະສາສະໜາ. ດັ່ງນັ້ນໃນການສ້າງພະທາດດຳນີ້ແມ່ນລ້ວນແລ້ວຕັ້ງແຕ່ມີຄວາມໝາຍອັນທາງປັດຊະຍາທີ່ເລິກເຊິ່ງທີ່ສຸດໃນພະພຸດທະສາສະໜາ. ແລ້ວກໍຂ້ານ້ອຍໄດ້ຍິນມາວ່າ ຫຼືບາງຄົນທີ່ບອກວ່າ ໂອ້ ບໍ່ກ້າໄປເລີຍພະທາດດຳ ຕອນຄືນນີ້ມືດມາກໆເລີຍ ງຽບມາກໆເລີຍ ເໝືອນມີຄົນເວົ້າວ່າເປັນສະຖານທີ່ສັກສິດຢ່າງນັ້ນນະ. ກະເປັນຄວາມເຊື່ອມາຕັ້ງແຕ່ໃດແຕ່ໃດວ່າ ພະທາດດຳນີ້ເຊື່ອວ່າເປັນ ຂ້າໄປໄຫວ້ໄປຂໍພອນ ແລ້ວກະເຊື່ອວ່າສະຖານທີ່ແຫ່ງນີ້ມີລຸກຂະເທວະດາ ໝາຍເຖິງວ່າເທວະດາຜູ້ປົກປ້ອງພະທາດເຈດີ. ແລ້ວກະໃນຕຳນານກໍວ່າ ພູເຂົານີ້ແມ່ນຍັກປົກຄອງ ແຕ່ວ່າພະທາດເຈດີແມ່ນພະຍານາກປົກຄອງ. ດັ່ງນັ້ນບາງຄົນກໍວ່າເປັນຮູພະຍານາກ ທີ່ວ່າໄດ້ສ້າງອຸດຮູພະຍານາກ ແຕ່ວ່າໂຕນີ້ກໍເປັນພຽງແຕ່ຄຳບອກເລົ່າ ອາດຕະມາກໍບໍ່ສາມາດຕັດສິນໄດ້ວ່າແມ່ນຫຼືບໍ່ແມ່ນ ແຕ່ວ່າທຸກຄົນກໍເຊື່ອຖືແນວນັ້ນ ແລ້ວກໍຫຼາຍໆຄົນກໍບໍ່ສາມາດພິສູດໄດ້ ແຕ່ກໍມີຫຼາຍຄົນມາຂໍພອນກໍໄດ້ປະສົບຄວາມສຳເລັດໃນສິ່ງທີ່ຕົວເອງປາດຖະໜາໄວ້ ໃນການໄປກາບໄຫວ້ພະທາດດຳ. ດັ່ງນັ້ນພວກເຮົາຄວນຈະພາກັນໄປກາບໄຫວ້ສັກກາລະບູຊາ. ໂດຍແທ້ຈິງໆແລ້ວ ຢ່າງທີ່ໄດ້ພະອາຈານໄດ້ບອກມາເມື່ອກີ້ ນັ້ນກໍຄື ໄມ່ໄດ້ຢູ່ທີ່ອົງພະທາດດຳ ແຕ່ຢູ່ໃນພະທາດດຳ ໃນພະທາດດຳ ຊຶ່ງມີພະພຸດທະຮູບ ມີພຸດທະຮູບສີ່ອົງ ສີ່ອົງດ້ວຍກັນ. ແມ່ນ. ຊຶ່ງຢູ່ໃນພະທາດດຳ ແຕ່ເຮົາໄມ່ເຫັນຫຼອກ ແຕ່ທຸກວັນນີ້ເຮົາເຫັນພະທາດດຳ ເຮົາຈະໄປໄຫວ້ພະທາດດຳ ແຕ່ພະອາຈານກຳລັງຈະບອກວ່າໃຫ້ເຮົາກຳນົດຈິດໄປທີ່ຂ້າງໃນພະທາດດຳ ສາທຸ ທີ່ພະພຸດທະຮູບທັງສີ່ອົງນັ້ນ. ສາທຸ. ແລະກໍມີພະພຸດທະຮູບຢູ່ຂ້າງນອກ ນອກເຈດີ ສີ່ອົງຄືກັນ. ໃນສີ່ອົງຫັ້ນ ຮູ້ແຕ່ວ່າມີອົງໜຶ່ງເອົາໄປໄວ້ວັດທາດຝຸ່ນ ເປັນພະຢືນປາງ ປາງຄ້າຍໆກັບພະບາງ ຢູ່ວັດທາດຝຸ່ນປັດຈຸບັນນີ້. ແຕ່ວ່າອີກສາມອົງບໍ່ຮູ້ວ່າເພິ່ນເອົາໄປໃສ ສີ່ແຈນະ. ພະເຈົ້າໄຊເສດຖານີ້ບໍ່ນິຍົມໃຫ້ເຫັນພະພຸດທະຮູບ ນິຍົມໃຫ້ຢູ່ໃນ ຊິເປັນບາດ ເປັນຜ້າໄຕ ເປັນອີ່ຫຍັງ ເວລາເພິ່ນສ້າງທາດ ພະເຈົ້າໄຊເສດຖາຈະນິຍົມເອົາບາດ ເອົາຜ້າໄຕ ເອົາເຄື່ອງສັກສິດ ເອົາຫຍັງເຂົ້າໄປໃນແລ້ວຫຸ້ມໄວ້ເລີຍ. ແຕ່ວ່າໃນຍຸກຂອງພະເຈົ້າສຸລິຍະວົງສານີ້ ມັກຈະໂຊພະພຸດທະຮູບຢູ່ຂ້າງນອກໃຫ້ເຫັນ ຫຼືບໍ່ນັ້ນກໍຕັ້ງຢູ່ຂ້າງລຸ່ມ. ອໍ ຢ່າງນີ້ນີ້ເອງ. ໂດຍ ເວລາແຕ່ກະສັດແຕ່ລະພະອົງປະຕິສັງຂອນເນາະ ເຊັ່ນວ່າພະເຈົ້າໄຊຍະເສດຖາທິລາດສ້າງພະທາດດຳ ແລ້ວກະທຸກຄົນກໍມາກາບໄຫວ້. ພໍມາຮອດຍຸກຂອງພະເຈົ້າສຸລິຍະວົງສາ ພະອົງກໍມາສ້າງປະຕິສັງຂອນທາດດຳ ແຕ່ກໍຫຼໍ່ພຸດທະຮູບຂອງພະອົງຫຼໍ່ຂຶ້ນມາສີ່ອົງຄືກັນ. ທັງສາມອົງນະຍັງບໍ່ຮູ້ວ່າໄປຢູ່ໃສ. ແມ່ນ. ແຕ່ວ່າຂ້າງໃນນັ້ນກໍຄືຍັງມີອີກສີ່ອົງ. ຍັງມີອີກສີ່ອົງ ອາດຈະເປັນພະພຸດທະຮູບທອງຄຳກໍໄດ້. ຢ່າງນັ້ນຂໍຖາມພະອາຈານວ່າ ມີວັນທີ່ພິເສດທີ່ເປີດໃຫ້ເຂົ້າຊົມໄໝ ຫຼືວ່າໄມ່ສາມາດ? ເທົ່າທີ່ສຶກສາປະຫວັດມານີ້ຍັງບໍ່ເຄີຍມີວ່າໃຫ້ເຂົ້າຊົມ. ອັນເຊີນພະອອກມາໃຫ້ນະມັດສະການ ກໍຍັງບໍ່ເຄີຍໄດ້ຍິນ. ບໍ່ເຄີຍມີເລີຍເນາະ. ເພາະວ່າປິດຕາຍເລີຍນະ ປິດຕັນເລີຍ. ຈິງໆກໍບໍ່ຢາກໃຫ້ເຫັນຄືກັນ ເພາະວ່າຈິງໆແລ້ວກໍຄືເປັນສິ່ງລ້ຳຄ່າເນາະ. ແມ່ນ ສິ່ງລ້ຳຄ່າທີ່ສຸດ. ນັ້ນແຫຼະຄືທີ່ມາຂອງຄຳວ່າພະທາດດຳ ຫຼືພະທາດຄຳ. ອາດຈະເປັນພະພຸດທະຮູບທອງຄຳຢູ່ຂ້າງໃນ ຫຼືວ່າເປັນຍອດສັດທີ່ເປັນທອງຄຳ. ເລື່ອງນີ້ບໍ່ແປກ ເພາະວ່າຢູ່ໃນເມືອງໄທກໍມີຫຼາຍວັດທີ່ສ້າງດ້ວຍພະພຸດທະຮູບທອງຄຳ ເຊັ່ນ ວັດມະຫານະພາລາມ ກຸງເທບ ແລ້ວກໍວັດໄຕມິດ ກໍຍັງ ສະໄໝອະຍຸດທະຍານີ້ກໍມີທອງຄຳຫຼາຍສ້າງ. ໃນເມືອງລາວກໍມີຫຼາຍ. ຍັງກໍເກັບເອົາໄວ້ໃຫ້ຢູ່ໃນບ່ອນທີ່ສັກສິດຕໍ່ໄປເນາະ. ແລ້ວຂ້ານ້ອຍກໍໄດ້ຍິນມາພະທາດດຳແລ້ວເນາະ ຍັງມີຖະໜົນເສັ້ນໜຶ່ງຮຽກວ່າທາດຂາວ ກ່ຽວຂ້ອງກັນບໍ່? ພະທາດຂາວນີ້ແມ່ນວ່າມີພະທາດອົງໜຶ່ງທີ່ວ່າຢູ່ວັດທາດຂາວສັງຄາລາມ. ອໍ ກໍມີຄວາມກ່ຽວຂ້ອງກັບພະທາດດຳ ເພາະວ່າໃນ 120 ວັດນີ້ມີທາດຢູ່ 120 ໜ່ວຍ. ແລ້ວທຸກວັດມີ ມີທາດນ້ອຍ ທາດສີ ທາດຂາວ ທາດດຳ. ພະທາດຂາວປັດຈຸບັນນີ້ແມ່ນວ່າໄດ້ພັງທະລາຍລົງແມ່ນ້ຳຂອງ ແຕ່ວ່າເພິ່ນກໍໄດ້ສ້າງເປັນຈຳລອງຂຶ້ນມາອົງນ້ອຍໆ ໃນສະໄໝພະເຈົ້າສຸລິຍະວົງສາ. ກໍສ້າງຈຳລອງກໍຍັງມີເຫັນຢູ່ແລ້ວ. ຫຼັງຈາກເຮົາຖ່າຍທຳແຕ່ລະວັດ ເຮົາຈະໄດ້ໄປເຫັນທາດສີ ທາດຂາວ ທາດດຳ. ໂດຍ ມິໜ້າລະວ່າທຳໄມເຖິງໄດ້ຮຽກວ່າທາດຂາວ ແຕ່ທຳໄມໄມ່ເຫັນພະທາດ? ແມ່ນແຫຼະ. ພະທາດຂາວນັ້ນໄດ້ພັງທະລາຍ ໄດ້ພັງທະລາຍລົງແມ່ນ້ຳໂຂງແລ້ວ ກໍເລີຍເຫຼືອແຕ່ພະທາດດຳ. ຖືກຕ້ອງ. ອໍ ຢ່າງນີ້ນີ້ເອງ ໄຂຄວາມລັບເລີຍ ໄຂຄວາມລັບແລ້ວ. ຍັງບໍ່ຮູ້ເລີຍວ່າກ່ຽວຂ້ອງກັນແນວໃດ ແລ້ວທຳໄມເຖິງໄດ້ມີພະທາດອົງດຽວ ນັ້ນຄືພະທາດດຳ. ເພາະວ່າບໍ່ສາມາດທຳລາຍໄດ້ ເພາະວ່າສ້າງແບບວ່າຜັງໃນການສ້າງນີ້ແໜ້ນດີນະ ໃນການຂັດໃນການສ້າງແໜ້ນດີ. ອີກຢ່າງກະຄົນທີ່ທຳລາຍບໍ່ໄດ້ ກໍອາດຈະມີສິ່ງສັກສິດປົກຄອງ ປົກປ້ອງ. ເປັນບຸນຂ້ານ້ອຍ ເພາະວ່າຈິງໆແລ້ວເນີ້ຍກໍຜ່ານເລື້ອຍໆ ແຕ່ບໍ່ຮູ້ເລີຍວ່າວັດນີ້ມີຄວາມກ່ຽວຂ້ອງຢ່າງໃດ. ນີ້ຄືຖ້າເກີດວ່າໄມ່ໄດ້ເຂົ້າມາພົບພະອາຈານ ກໍຈະບໍ່ຮູ້ເລີຍວ່າຈິງໆແລ້ວມີຂອງລ້ຳຄ່າ ມີຄວາມສວຍງາມ ຊຶ່ງຈິງໆແລ້ວມີຄວາມສຳພັນກັບປະເທດໄທດ້ວຍ. ຕິດຕາມກັນນະຄັບກັບຊ່ອງໄທລາວ Together ໄປໄທມາລາວ ໄປໄຫນໄປກັນ ໄທລາວໄປດ້ວຍກັນ. ສະບາຍດີ ສະຫວັດດີຄັບ.